नमो भगवते वासुदेवाय। श्रीमद्भागवत दशम स्कंध तृतीय अध्याय। द्वितीय कंसनाशाय देवक्य गर्भगो हरिः ब्रह्मादिभिः स्तुतः सा च शान्तितेति निरूप्यते। तृतीय कंसनाश पाई कृष्णदेव की गर्भे जाई रहिले जानी सर्वदेव देवकी बोधि कले स्तव। श्री शुक उवाच शोक बोलन्ति शोणराय असुर कला महाभय दूत पेशिला चारिदिगे विश्वासी दानवंक संगे कंसर घेनी मित्रपण आसी मिलिले जन जन चाणूर तृणा वर्तवीर मुष्टिक अघा षण्ढासुर द्विबिंद नामे बानर प्रलम्बाबका बच्छासुर पूतना नामे राक्षसी आगे मिलिला वीरकेशी बेगे मिलिला जरासुर बाणानारक बेनिवीर। एमंत कहिब केते कंसेई मित्र छन्ति जेते। एमंत कहिब केते कंसर मित्र छन्ति जेते। सबुंकु बसा इयासने कंस कहि खेद मने शुण सकल वीरमणि मोहर कर्म फलवाणी। नारदे कहि गले मोते जदुंको नाजी बोपरते जेते कमोह रविश्वास जदुंको कर बेगे नाश। शुणी असुरे परज्वली जेसने समुद्र उछुली जदुंको देले कष्टमान जहा कहिले भगवान। जदुंको देले कष्टमान जहूँ रखिबे भगवान। जादवे असुरंक डरे पलाई गले देशांतरे। के कुरु नगरे पशिले
ପାଞ୍ଚାଳ ଦେଶେ କେଲୁଚିଲେ ବିଦେହ ନିଷେଧ କୌଶଳେ ପଶିଲେ ଜୀବନ ବିକଳେ ଯେ ଅବା ଯାଇ ନ ପାରିଲେ କଂସର ଶରଣ ପଶିଲେ କେଉ ସେବକ ପଣେ ଦାସ କାହାକୁ ଦେଲା ଲୋହ ପାଶ ଏ ମନ୍ତେ ବର ସେ ପୁରିଲା ପୁଣି ଦେବକୀ ପ୍ରସବିଲା। ପ୍ରହରୀ ଜଣାଇଲା ଯାଇ ଶୁଣି ଧାଇଁଲା ରୋଷ ବହି ଦେବକୀ ନିକଟେ ମିଳିଲା କୋଳୁ ବାଳକ ଉଛୁଡ଼ିଲା। ଦେବକୀ ନିକଟେ ମିଳିଲା କୋଳୁ ବାଳକ ଘେନି ଗଲା ବେନି ଚରଣ ଧରି କରେ ପିଟିଲା ଶିଳାର ଉପରେ ଏ ମନ୍ତେ ବରଷେ ବରଷ ଛପୁତ୍ର କଲା କଂସ ନାଶ କେ କହୁ ଦେବକୀର ଶୋକ ନିଶି ଦିବସେ ମହା ଦୁଃଖ ଦେଖିଣ ଦେବକୀ ବିକଳ ସଦୟ ହେଲେ ଆଦିମୂଳ ସଦୟ ହେଲେ ଆଦିମୂଳ ଅନନ୍ତ ରୂପ ଧରି ହରି ଦେବକୀ ଗର୍ଭେ ଅବତରୀ ଏ ରୂପେ ଅନନ୍ତ ପ୍ରକାଶ ଗର୍ଭ ହୋଇଲା ଅଷ୍ଟମାସ ଦେବକୀ ନିଜ ଦେହ ଚାହିଁ ବିକଳେ ନିଶ୍ୱାସ ଛାଡ଼ଇ ଦେବକୀ ନିଜ ଦେହ ଚାହିଁ ବିକଳେ ନିଶ୍ୱାସ ଛାଡ଼ଇ କେତେ ପାତକ କଳି ପୂର୍ବେ ପୁଣି ହୋଇଲା ଆସି ଗର୍ଭେ କେତେ ସହିବି ଗର୍ଭ କଷ୍ଟ ବିଧାତା କରି ଅଛି ହଟ ଗର୍ଭେ ଧରଇ 10 ମାସ କୋଳେ ତ ଧରି ନାହିଁ ଆସ ଏମନ୍ତ ବିଚାରେ ବିକଳ ନୟନ ବହେ ଅଶ୍ରୁ ଜଳ ଦାସ ବତ୍ସଳ ଭଗବାନ ଜାଣିଲେ ଦେବକୀର ମନ ଦୁର୍ଗାଙ୍କୁ ନିକଟେ ବସାଇ କହନ୍ତି ପ୍ରଭୁ ଭାବଗ୍ରାହୀ ଅମ୍ବିକା ଶୁଣ ମୋ ଉତ୍ତର ବହନ ଯାଅ ମର୍ତ୍ତ୍ୟପୁର ବହନ ଯାଅ ମର୍ତ୍ତ୍ୟପୁର ମଥୁରା କଂସ ବନ୍ଦୀ ଘରେ ମିଳିବୁ ପ୍ରଥମ ପ୍ରହରେ ବନ୍ଦୀ କରିଛି କଂସରାଏ ଏକ ସାଙ୍କୁଳି ବେନି ପାଏ ବସୁଦେବଙ୍କୁ ଯେତେବେଳେ ଧରି ଆଣିଲା କଂସ ବଳେ ତାହାର ପତ୍ନୀ ନନ୍ଦ ଘରେ ଯାଇ ଲୁଚିଲା କଂସ ଡରେ ରୋହିଣୀ ନାମେ ବିଦ୍ୟମାନ ତାହାର ଗର୍ଭ ଅଛି ଶୂନ୍ୟ ଦେବକୀ ଦେବୀ ନିଦ୍ରା କାଳେ ଗର୍ଭ ହରିବୁ ଯୋଗ ବଳେ ଗର୍ଭ ହରିବୁ ଯୋଗ ବଳେ ମିଳିବୁ ନନ୍ଦ ଘରେ ଯାଇ ରୋହିଣୀ ଗର୍ଭେ ଦେବୁ ଥୋଇ ଜନ୍ମିବୁ ଯଶୋଦା ଉଦରେ ମୁଁ ପୁଣି ଯିବି ମଞ୍ଚପୁରେ ମୁଁ ପୁଣି ଯିବି ମଞ୍ଚପୁରେ ଜନ୍ମିବୁ ଯଶୋଦା ଉଦରେ ମୁଁ ପୁଣି ଯିବି ମଞ୍ଚପୁରେ ଦେବକୀ ଗର୍ଭେ ହେବି ଜାତ ଜଗତେ ହୋଇ ବିବିଦିତ ମୋତେ ଘେନିଳ ଯିବେ ତାତ ଯଶୋଦା ଗର୍ଭେ ତୁ ଯେ ଜାତ
ତୋତେ ଆଣିବେ ମୋତେ ଥୋଇ ଏ କଥା ନ ଜାଣିବେ କେହି। ହେମନ୍ତ କଂସର ମରଣ ହସି କହନ୍ତି ନାରାୟଣ। ଲୋକେ ହୋଇବୁ ତୁ ଯେ ଜାତ ଜଗତେ ହୋଇବୁ ବିଖ୍ୟାତ। ସର୍ବେ କରିବେ ତୋତେ ପୂଜା ଅନେକ ଦେବେ ବଳି ଭୋଜା। ଭକତେ ହୋଇବୁ ପ୍ରସନ୍ନ ଅନେକ ହେବ ତୋର ନାମ। ଜୟା ବିଜୟା ଭଦ୍ରକାଳୀ ଚଣ୍ଡିକାକୁ ମୁଁ ଦାକଙ୍କାଳୀ। କନ୍ୟକା କୃଷ୍ଣା ଯେ ମାଧବୀ ঈশা নিশার দা বৈষ্ণবী। দুর্গা অম্বিকা নারায়ণী একুয়ারে ক নাম ভণী। একুয়ারে ক নাম ভণী একুয়ারে ক নাম ভণী। গ্রাম গ্রাম কে করি স্থান পূজন্তে হইবু প্রসন্ন। অন্ত করিবি মুহি কেতে অনেক নাম তো জগতে। পূজা করিবে সর্বজনে রাজা পরজা স্থানে স্থানে। স্তুতি পঠন মন্ত্র ধ্যান ষোড়শ উপচার মান। শুণ বচন আদি মাতা ফেড় দেবকী মন চিন্তা। দেবকী গর্ভ তাহাণী প্রবেশ করিবু রোহিণী। তাহার নাম সংকর্ষণ লোকরে হইব বরণ। বলে নহিব কেহি সম নাম হইব বলরাম। শুনি আনন্দ মনা হই মঞ্চে চলিলে মহামায়ী। হরিঙ্ক আজ্ঞা ঘিনি শিরে মিলিলে মথুরা নগরে। বসুদেবর বন্দী ঘরে মিলিলে প্রথম প্রহরে। রাত্রে দেবকী নিদ্রা কালে গর্ভ হরিলে যোগ বলে। অনন্ত ঘেনি মায়া বেগে ভরিলে রোহিণীর গর্ভে। ভরিলে রোহিণীর গর্ভে। গর্ভ সংযোগ দেবী করি দিনকু দিন গর্ভ ভারি। সিংহ পৌর্ণমী দিন সার রোহিণী প্রসবে কুমার। ধবল জ্যোতি রূপ পুণী শিরে শোভিত সপ্ত ফেণী। অপুয়া ঘরে পুয় জাত আনন্দ হয়ে নন্দ চিত্ত। মোহর ঘরে পুত্র নাহি এ মতে কারণ অটই। যাহা সে দই বনিমিত দুর্গা হি জহি গর্ভগত। দুর্গা হি জহি গর্ভগত। মিলিলে নন্দ ঘরে যাই কৃষ্ণ জন্মকু বাট চাহি। দেবকী গর্ভ যহু গলা লোকে কহিলে ভাল হেলা। উত্তম কলে নারায়ণ দেবকী ন পাউ কষণ। থোকে ବୋଲନ୍ତି ଭଲ ହେଲା କଂସର ଡରେ ପଳାଇଲା। ପୋଡ଼ୁଏ ଦେବକୀ ଭିଆଣ
କେବଳେ କର୍ମେ ତା ନ ଶୁଣ। ଏଡ଼େ ମରିଛି ଅଛି କାହିଁ କେବଳେ ମୁଖ ତା ନ ଚାହିଁ। କେ କାନ୍ଦି ହୁଅନ୍ତି ବିକଳ କହନ୍ତି ରଖ ଆଦି ମୂଳ। ଦେବକୀ ଲୋକ ରେ କଷଣ ଜାଣିଲେ ଦେବ ନାରାୟଣ। ତେଜିଲେ ଜଳଧିଶୟନ ମଥୁରା ଚଳିଲେ ବନ। ବସୁଦେବର ଦେ ଯାଇ ପଶିଲେ ଜ୍ୟୋତି ରୂପ ହୋଇ। କୃଷ୍ଣର ତେଜ ଯେ ପ୍ରଚଣ୍ଡ ଯେହ୍ନେ ଉଦୟ ମାରତଣ୍ଡ। ଅମର ଗୁରୁ ଲଗ୍ନ ବେଳେ ପ୍ରଭୁ କାମିନୀ ଏକ ମେଳେ। ଜଗତ ମଙ୍ଗଳ ପୁରୁଷ ଦେବକୀ ଗର୍ଭରେ ପ୍ରବେଶ। ଉଦୟ କାଳେ ଯେହ୍ନେ ଶଶୀ ପୂର୍ବ ଦିଗରୁ ପରକାଶୀ। କୃଷ୍ଣଙ୍କୁ ଧରିଣ ଉଦର ଦେବକୀ ଦିଶିଲା ସୁନ୍ଦର। ଅନ୍ଧାର ବନ୍ଦୀ ଘର ତେଜ ଯେହ୍ନେ ଦିଶିଲା ଗ୍ରହରାଜ। ଦେବକୀ ଗର୍ଭବାସ କଥା ଶୁଣି ପାଇଲା କଂସ ବ୍ୟଥା। ଭୟେ ଚକିତ ଛନ୍ନ ଛନ୍ନ ମିଳିଲା ଦେବକୀ ଭୁବନ। ସାତ କବାଟ ଫେରାଇଲା ଅନ୍ଧାର ଘରକୁ ଚାହିଁଲା। ଉଦୟ ହୋଇ ନିଶାକର ଯେହ୍ନେ ନାଶଇ ତମ ଘୋର। ଦେଖି ଚକିତ କଂସ ମନେ ଢାଳି ବୋଲଇ ଦିବ୍ୟ ଜ୍ଞାନେ। ନିଶ୍ଚୟ ହୋଇଲା ମରଣ ଏ ତ ଅନାଦି ନାରାୟଣ। ଗର୍ଭେ ବିଜୟ କଲା ଆସି ହେ ମୋର କାଳ ଦଣ୍ଡ ପାଶି। ଜୀବନ ନାଶିବ ଏ ମୋର ଦେବକୀ ବଡ଼ଇ ସୁନ୍ଦର। ଜୀବନ ନାଶିବ ଏ ମୋର ଦେବକୀ ବଡ଼ଇ ସୁନ୍ଦର। ଏ ଯେତେ ଗର୍ଭ ପ୍ରସବିଲା ଏମନ୍ତ ଥରେ ନ ଦିଶିଲା। କି ବୁଦ୍ଧି କରିବଇଁ ଆଜ ମାରିଣ କରିବଇଁ କାର୍ଯ୍ୟ। ହସ୍ତରେ ଅଛି ବହୁ ପାୟ ଛାଡ଼ିଲେ ନ ପାରିବି ଥୟ। ଦେବକୀ ପକାଇବି ମାରି ଗର୍ଭ ନାଶିବି ପେଟ ଚିରି। ପୁଣି ବିଚାରୁ ଅଛି ମନେ କର୍ମ କରିବି କେଶନେ। ଜୀବନ ପାଇଁ ଏଡ଼େ ପାପ କରି ପାଇବି ମନେ ତାପ। ଜୀବ ମାରଣେ ସୁଖ ନାହିଁ ନରକେ ପଡ଼ିବି ନ ଯାଇ। ଜୀବ ମାରଣେ ସୁଖ ନାହିଁ ନରକେ ପଡ଼ିବି ନ ଯାଇ। ଜୀବ ମାରଣେ ସୁଖ ନାହିଁ ନରକେ ପଡ଼ିବି ନା ଯାଇ। ପାପର ମଧ୍ୟରେ ପ୍ରମାଦ ସ୍ତ୍ରୀ ଗର୍ଭିଣୀ ଶିଶୁ ବଧ। ଏ ତିନି କର୍ମ ଯେ କରନ୍ତି ଜୀବନ ଥାଉ ସେ ମରନ୍ତି। ଜୀବନ ଥାଉ ସେ ମରନ୍ତି ଜୀବନ ଥାଉ ସେ ମରନ୍ତି। ଜୀବନ ଛାଡ଼ିବାର ବେଳେ ନିନ୍ଦିତ ବୋଲନ୍ତି ସକଳେ। ଇହଲୋକରେ ଅପଯଶ ମଲେ ନରକେ ପରବେଶ। ଏମନ୍ତେ ମନେ ବିଚାରିଲା ଖଡ଼ଗ ଘେନି ବାହୁଡ଼ିଲା। ମିଳିଲା ନିଜ ପୁରେ ଯାଇ ଭାଳଇ ଚଉଦିଗ ଚାହିଁ। ମିଳିଲା ନିଜ ପୁରେ ଯାଇ ଭାଳଇ ଚଉଦିଗ ଚାହିଁ। ହରିଙ୍କି କଲା ମହାଭୟ କ୍ଷଣ କ୍ଷଣକେ କମ୍ପେ କାୟ। ଅସନ ଶୟନେ ଭୋଜନେ ସ୍ନାନ ବିହାର ଜଳପାନେ। ଗୋଡ଼ାଇଛନ୍ତି ଯେହ୍ନେ ହରି କମ୍ପଇ ମହାଭୟ କରି। ବୃକ୍ଷ କାନନ ଦେଶ ଗିରି ସର୍ବମଣଇ ନରରି। ଏମନ୍ତେ ରଜନୀ ହୋଇଲା ଘୋର ଅନ୍ଧାର ପ୍ରକାଶିଲା। ବ୍ରହ୍ମା ଶଙ୍କର ଇନ୍ଦ୍ର ମୂଳେ 33 କୋଟି ଦେବ ବଳେ। ବ୍ରହ୍ମା ଶଙ୍କର ମୁନି ମେଳେ 33 କୋଟି ଦେବ ବଳେ। ଚଳିଲେ ମଥୁରା ନଗରେ ଦେବକୀ ଦେବୀ ବନ୍ଦୀ ଘରେ। ପ୍ରଣାମ କଲେ ଜଣେ ଜଣେ ଶ୍ରୀକୃଷ୍ଣ ଜନନୀ ଚରଣେ। ଗର୍ଭକୁ ଚାହିଁ ଗଙ୍ଗାଧର ସ୍ତୁତି କରନ୍ତି ବେଦବର। ବାସବ ଆଦି ଦିଗପତି ଯେ ଯାହା ମତେ କଲେ ସ୍ତୁତି। ଜୟ ଗୋବିନ୍ଦ ଦାମୋଦର
सत्य वचन स्वामी तोर आबोरी अछो तीनि सत्य सृष्टिर आदि मध्यन्त सत्य तू पाळो वसुंधरी तोर भियाण नररे सत्य ब्रह्मांकु कलो जात सत्य स्वरूप तो अच्युत सत्य रहेउ तू ही सत्य सत्य वचन सत्य नेत्र सत्य तोहर आत जात आम्भे जानिलो तोर सत्य असाधु मारी सत्य पाळ तोहर शरण सकल संसार मध्य देह वृक्षे एथे तू मिलिलु प्रत्यक्षे वृक्षर जेते गुणवान शरीरे तोहर भियाण एक ही वृक्षे बेनी फल चतुर रस तिनि मूल पंचाशी कड़ तले गंठी आत्माए आरसड़ गोटी सातव कल देहे जड़ी अष्टम डाले छंती बेड़ी गंठी स्वभावे नव नेत्र विस्तार होई दश पत्र गंठी स्वभावे नव नेत्र विस्तार होई दश पत्र उपरे अछि बेनी पक्षी एवंत वृक्ष देहे लाक्षी मुनि बोहिले राय शुण देहे कहिबा वृक्ष गुण वृक्षर प्राय देह एक फल जोड़िए दुख सुख तामस रज सत्व गुण एहार मूलटी प्रमाण धर्म अर्थ जे काम मोक्ष ए चारि रसटी प्रत्यक्ष शब्द रूप रस गंध स्पर्श पंचमूल छंद जन्म होइण देह बही बालुत रूपेण बढ़ई तरुण वृद्ध क्षय मृत्यु आत्मा विकार षड हेतु तरुण वृद्ध क्षय मृत्यु आत्मा विकार षड हेतु चर्म शोणितवान् समेद अस्थिमज्जाजे शुक्र छंद शपथ बकल एहार मुनिक अंतिज्ञान सार भूजल अनल समीर खमन बुद्धि अहंकार ए अष्ट डालटी एहार नवम छिद्र नवद्वार दश इंद्रिय पत्र लेखी जीव परम बेनी पक्षी एमंत वृक्ष रूप बही उश्वास कर नाथ मही जगत तोर तहु जात लय पालन जगन्नाथ लय पालन जगन्नाथ तोर माया रे मूर्ख जन आत्मा को देखन्ति से भिन्न ज्ञानी देखन्ति से को माया रे दिशो तू अनेक माया रे दिशो तू अनेक तुए संसार दुख नासे शरीर बहु नाना अंशे शरीर बहु नाना अंशे तुए संसार दुख नासे शरीर बहु नाना अंशे शरीर बहु नाना अंशे साधुंकु दिशु तु निर्मल खल लोचने जम काल जे तोर पादे पद्मनाभ करन्ति आत्मा ज्ञाने भाव जे तोर पादे पद्मनाभ
କରନ୍ତି ଆତ୍ମଜ୍ଞାନେ ଭାବ। ତୋର ନାମ ନାବ କରି ହେଳେ ତରନ୍ତି ଭବ ବାରି। ଭୋନାଥ କମଳଲୋଚନ ମାୟାରେ ମୋହୁ ପ୍ରାଣୀ ମନ। ଯେ ତୋର ନାମ ନ ଭଜନ୍ତି ମାୟା ପଟଳେ ବଣାଅନ୍ତି। ତୀର୍ଥ ସେବନ ଦାନ ତପେ ତରିଲୁ ବୋଲୁ ଥାନ୍ତି ଥୋକେ। କରନ୍ତି ସିଦ୍ଧଙ୍କ ଉପାୟ ଭେଦନ୍ତି ବ୍ରହ୍ମ ଲୋକ ଯାଏ। ତୋ ପାଦେ ନ କରି ଆଦର ହୃଦେ ବହନ୍ତି ଅହଙ୍କାର। ହୃଦେ ବହନ୍ତି ଅହଙ୍କାର ତହୁଁ ପଡ଼ନ୍ତି ଦେହ ଘେନି। ଜନ୍ମ ହୁଅନ୍ତି ପଶୁ ଯୋନି ଜନ୍ମ ହୁଅନ୍ତି ପଶୁ ଯୋନି। ଜନ୍ମ ହୁଅନ୍ତି ପଶୁ ଯୋନି ଜନ୍ମ ହୁଅନ୍ତି ପଶୁ ଯୋନି। ଯେ ତୋର ତହିଁ ମିତ୍ର ପଡ଼େ ଚିତ୍ତ ଖଟାନ୍ତି ଅନୁକ୍ଷଣେ। ନିର୍ଭୟ ବୁଲନ୍ତି ସଂସାରେ ନୃତ୍ୟ କରନ୍ତି ଯମଶିରେ। ସତ୍ୱ ନିର୍ମଳ ଗୁଣ ହେଉ ଭକତ ପାଇଁ ଦେହ ବହୁ। ତପ ସମାଧି ଯୋଗ କ୍ରିୟା ବେଦେ କହନ୍ତି ମୁନି ଯା। ତପ ସମାଧି ଯୋଗ କ୍ରିୟା ବେଦେ କହନ୍ତି ମୁନି ଯା। ତୋ ଆରାଧନୁ ନାହିଁ ଆନ ତୁ ପୁରୀ ଅଛୁ ସ୍ଥୂଳ ଶୂନ୍ୟ। ତୁ ପୁରୀ ଅଛୁ ଠୁଳ ଶୂନ୍ୟ। ତୁ ଯେବେ ନହିବୁ ଜଗତେ ଅଜ୍ଞାନ ନାଶିବୁ କେମନ୍ତେ। ତୋତେ ଯେ ମନ୍ତ ଚିନ୍ତଇ ଗୁଣ ପ୍ରକାଶ ଦେହ ବହି। ତୋତେ ଯେ ମନ୍ତ ଚିନ୍ତଇ ଗୁଣ ପ୍ରକାଶ ଦେହ ବହି। ତୋ ଗୁଣ ଜନ୍ମ କର୍ମ ମାନ ସଂଖ୍ୟା କେ କରୁ ଭଗବାନ। ମନ ବଚନେ ନ ଜାଣି କେବଳ ବେଦେ ପରିମାଣି। ଶ୍ରବଣେ ତୋର ନାମ ଶୁଣି ତୋ ରୂପ ହୃଦେ ପରିମାଣି। ତୋ ପାଦ ପୂଜାର ବିଧାନ ଏଣେ ଯେ ହନ୍ତି ସାବଧାନ। ଜନ୍ମ ମରଣ ତୋର ନାହିଁ ଏମନ୍ତ ପ୍ରଭୁ ଭାବଗ୍ରାହୀ। ତୋହର ପାଦ ରଜ ଦେଇ ଉଶ୍ୱାସ କର ନାଥମୟୀ। ସ୍ୱର୍ଗେ ବସିବୁ ପଦ୍ମନାଭ ତଉଁ ଦେଖିବୁ ତୋର ପାଦ। ସ୍ୱର୍ଗେ ବସିବୁ ପଦ୍ମନାଭ ତଉଁ ଦେଖିବୁ ତୋର ପାଦ। ଏ ତୋର ଦେହ ବନ୍ତପଣ ଏବେ ଜାଣିଲୁ ନାରାୟଣ। ମନୁଷ୍ୟ ଲୀଳା ଏ ତ ସଧ ଯା ରୂପ ନ ଜାଣନ୍ତି ବେଦ। ଯା ରୂପ ନ ଜାଣନ୍ତି ବେଦ ଯା ରୂପ ନ ଜାଣନ୍ତି ବେଦ। ମତ୍ସ୍ୟ କଚ୍ଛପ ନରସିଂହ କୋଳ ବାମନ ହଂସ ହୟ। ରାଜନ ଋଷି ଦେବ ବଂଶେ ଜନ୍ମ ତୁ ହେଉ ଯୋଗ ହଂସେ। କିନି ଭୁବନ ଦୁଃଖ ନାଶୀ ଆମ୍ଭଙ୍କୁ ପାଳୁ ବ୍ରହ୍ମ ରାଶି। ଅବନିଭାର ଏବେ ହର ଭୋନାଥ ଶରଣ ତୋର। ଏମନ୍ତେ ପାଇଲା ରଜନୀ ଦେବକୀ ମୁଖ ଚାହିଁ ପୁଣି। ତୋର ଉଦରେ ଜଗନ୍ନାଥ ଭାଗ୍ୟରେ ହୋଇଲେ ଉଦିତ। ଶୁଦ୍ଧ ଚୈତନ୍ୟ ଅଂଶ ଘେନି
प्रकाश होइबे मेदिनी कंसर भय छाड़ आई मरण इच्छा कला सेई मरण इच्छा कला सेई जगते रखिबे तो सुत अच्युत महिमा अनंत अच्युत महिमा अनंत अच्युत महिमा अनंत अरुण तेज प्रकाशिला देवंको चाट लागिला ब्रह्मा शंकर आदि करी देवे चलिले निज पोरे श्रीहरि चरण मो चित्त सुजन हिते कलि गीत सुजन हिते कलि गीत सुजन हिते कलि गीत दशम स्कंधे हो वाणी शुणी निर्मल हो प्राणी पुराण कलि गीत रस कहि जगन्नाथ दास पुराण कलि गीत रस कहि जगन्नाथ दास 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 कहि जगन्नाथ दास। इति श्रीमद्भागवते महापुराणे पारमहंस्यां संहितायां 82 दशमस्कन्धे विष्णुगर्भस्थकथने नामो तृतीयोऽध्यायः। हरि